ຖ້ຳເຢັນ ເພິ່ນເອີ້ນຖ້ຳເຢັນ ຖ້ຳນົກແອ່ນ ຖ້ຳເຢັນ. ນີ້ຄືຜົງແລ້ວລະ ໄປຕໍ່. ຕ້ອງໃສ່ອີກ. ຫຼືວ່າຫຍັງ? ບໍ່ ໄດ້ຍິນສຽງອີ່ຫຍັງ ເປັນສຽງປັດນ້ຳຝົນມາ. ຕົ້ນດອກຄູນ ແລ້ວເປັນພວງຂາວໆ. ຄິດວ່າຄົງຈະຊອກທີ່ນີ້ເນາະ ຕື່ນເຊົ້າມາເຫັນ ອາຊູ ອາຊູ ໂອ້ຍ ທຸກເຊົ້າ my god ຢູ່ບ້ານກໍເປັນຢ່າງນີ້ ແຕ່ມື້ເຊົ້ານີ້ໄມ່ໄດ້ຍິນສຽງແລ້ວພີ່ ໄມ່ໄດ້ ໄມ່ມີຈາມ ໄມ່ມີກາກສະເລດ ບໍ່ມີເສມຫະ. ບ້ານໄປບ້ານໄດ້ຍິນສຽງຄົນ ໄມ່ຈາມ ອາກາດມັນດີເດ້. ມັນແຜ່ອາກາດມື້ດຽວນີ້. ດ້ານຫຼັງນີ້ດອກເສດຖີເນາະ ແດງຈົນຂຽວ. ຊຸມຊົນບ້ານໂນນສະບູນ. ເຈົ້າຂີ່ລົດເຈົ້າບໍ່ຢຽບສີຂາວນີ້ເຈົ້າເກັ່ງ. ຄັນເຈົ້າຂີ່ລົດເຈົ້າບໍ່ຢຽບສີຂາວເກັ່ງ. ເຈົ້າບໍ່ຢຽບສີຂາວມັນກໍໄດ້ຄຶກໆໆໆລະ. ສີລາ ເພິ່ນປະມານ 8 ໂມງ 8 ໂມງກໍພໍດີ ປະມານ 8 ໂມງ ປະມານປິດ 8 ໂມງ ເກີນ 1 ເຢັນປະມານ ສາທຸ ສາທຸ ສາ ໂອ້ ເຫຼືອງອາລ່າມງາມ ວັດພູ ຖ້ຳສຸວັນນະຄູຫາ ວັດພູຖ້ຳສຸວັນນະຄູຫາ ຂອງພະເຈົ້າໄຊເສດຖາທິລາດມາສ້າງໄວ້ໄດ້ປະມານ 500 ປີ 500 ກວ່າປີ 500 ກວ່າປີເພິ່ນສ້າງນີ້ຂຶ້ນ. ເບິ່ງ ອັນນີ້ແມ່ນເປັນລານຖະໜົນເຂົ້າໄປນີ້ ອັນນີ້ລານຖະໜົນເຂົ້າໄປນີ້ ຈະລອງຍ່າງເຂົ້າໄປເບິ່ງດູ ມີຫຍັງແດ່ຢູ່ນີ້. ອັນນີ້ແມ່ນຖ້ຳທາດນີ້. ໂອ້ ນີ້ກໍລົງເຂົ້າໄປທາງໃນນີ້ ອັນນີ້ກໍລົງເຂົ້າໄປ ນັ້ນກໍລົງເຂົ້າໄປ. ເບິ່ງ ມີທາງຂຶ້ນນີ້ ລອງເບິ່ງ ລອງບຸກເບີກຂຶ້ນເຂົ້າໄປທາງໃນນີ້ດູ ມີຫຍັງຢູ່ເທິງນີ້. ເຂດອຸທິຍານການສຶກສາທີ 6 ເຂດອັນນີ້ ລອງຍ່າງຂຶ້ນໄປລອງເບິ່ງເລັກໆນ້ອຍໆ ເບິ່ງຖະໜົນຈະໄປຊອດໃສ. ໂອ້ ນີ້ກໍງາມເດ້ ເປັນຜາໃຫຍ່ສູງພຸ້ນ ຫຼຽວຂຶ້ນສຸດເລີຍ ຜາໃຫຍ່ຫຼາຍ ຜາໃຫຍ່ຫຼາຍ. ລອງຍ່າງເຂົ້າໄປ ລອງຍ່າງເຂົ້າໄປເລື້ອຍໆ. ໂອ້ ຍັງຊິລົງທົ່ງ ລົງໄປລຸ່ມພຸ້ນອີກເດ້ນີ້ ຍັງຊິລົງໄປລຸ່ມ. ໂອ້ ນັ້ນມີນ້ຳ ມີນ້ຳຢູ່ແຖວນັ້ນ ແຖວລຸ່ມພຸ້ນມີນ້ຳ. ລູກມາຂໍຖ່າຍທຳເດີ ບໍ່ໄດ້ມາລົບກວນສະຖານທີ່ໃດ ຂໍອະໄພແດ່ເດີ ຂໍໂທດເດີ ມາຂໍຖ່າຍທຳ. ນີ້ມີນ້ຳເຊາະ. ໂອ້ ນີ້ເລິກເຂົ້າໄປອີກ ເລິກເຂົ້າໄປອີກ ຕໍ່ເລິກເຂົ້າໄປອີກ. ໂອ້ ຖ້ຳຕະແຄງ ມີຊື່ບອກວ່າຖ້ຳຕະແຄງ. ນີ້ຖ້ຳຕະແຄງ ມີຮູເຂົ້າໄປນີ້ ໜ້າຈະມີຄົນເຂົ້າໄປເດ້ນີ້ ເປັນຮູຈັ່ງຊີ້ນີ້ ມັນຍັງມີຮູເຂົ້າໄປຢູ່ ຍັງມີຮູເຂົ້າໄປຢູ່. ຍັງມີຮູເຂົ້າໄປ ເບິ່ງຍ່າງໄປຕໍ່ ໄປຕາມຖະໜົນນີ້ ມີກ້ອນຫີນຈັ່ງຊີ້ນີ້ ມັນເພິ່ນເຮັດໃຫ້ຍ່າງເຂົ້າມາ. ບໍ່ຮູ້ວ່າໃນນີ້ມີຫຍັງເນາະ ເອົາໄມ້ຄ້ຳໄວ້ ເປັນໄມ້ຄ້ຳໄວ້ ອັນສັນຍະລັກວ່າຊາວພຸດທະສາສະໜາ ທີ່ເປັນສັນຍະລັກ ກໍບໍ່ຮູ້ແນ່ວ່າເປັນຫຍັງເພິ່ນຈັ່ງຄ້ຳໄວ້ ສົງໄສແບບວ່າໃຫ້ຢູ່ຍືນ ບໍ່ໃຫ້ລົ້ມໃຫ້ແຕ ຕກຫັກ ແລະ ມີຮູໄປອີກ ລົງເຂົ້າໄປ. ຜານີ້ງາມຫຼາຍ. ຍ່າງລອບໆໄປເບິ່ງໂຂດຫີນ ຍ່າງລອບໆໄປ ສັງເກດວ່າມີບລັອກ ມີບລັອກນີ້ໃຫ້ຍ່າງ. ໂອ້ ຄືຊິເລິກອ້ອມເລີຍ. ໂອ້ ຊິໄປບໍ່ເນາະນີ້ເນາະ. ຖ້ຳເລິກ ຖ້ຳເລິກ ຖ້ຳເລິກນີ້ ຄ່ອຍເຂົ້າໄປ. ເດ້ໆໆ ຂຶ້ນຫຼັງເຂົາ. ແລ້ວເປັນຫຍັງ? ແປວ່າຄັນເຈົ້າເຂົ້າໄປທາງນີ້ ບໍ່ ຄັນເຈົ້າຂຶ້ນໄປນີ້ ເຈົ້າຈະທະລຸໄປທາງຫຼັງເຂົາເລີຍ ນີ້ນະ. ແຕ່ວ່າມັນແອບໆ. ອັນນີ້ມັນຫຍັງ? ອອກ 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 ອອກແລ້ວມັນອ່ອນເນາະ. ອ່ອນ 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 ແປວ່າຕົວອ່ອນ ຕົວອ່ອນເອັນ. ຢາເສບຕິດມັນອັນຕະລາຍ ເອີຍ ມັນເປັນໄພຮ້າຍ ທຳລາຍຊີວິດ. ນີ້ ຢາເສບຕິດມັນເປັນໄພຮ້າຍ ທຳລາຍຊີວິດ. ມັນກໍຄະຕິເຕືອນໃຈ. ເມື່ອກີ້ຂ້ອຍຍ່າງຂຶ້ນມາພຸ້ນ ເຂົ້າໄປພຸ້ນ. ເຢັນໆເດີ. ເຈົ້າໄປຕາມອັນນີ້ນະ ບລັອກນີ້ນະ ບລັອກນີ້ພາໄປ ກໍໄປຕາມບລັອກ ກໍ ເອີຍ ໂລ່ງໆດີ ຄືມີຄົນທ່ຽວໄປທ່ຽວມາຢູ່. ພວກສົງເພິ່ນສຶກສາ ເພິ່ນຕ້ອງມາປະຕິບັດທຳຢູ່ນີ້ ເດ ເພິ່ນຈະບອກ. ນີ້ ອັນນີ້ດ່ານຫຍັງຫັ້ນ? ດ່ານຫຍັງ? ຄັນເຮົາເຮັດແມ່ນແລ້ວ. ລືມເອົາຟອຍມາປັດ. ໂອ້ ເຈົ້າຊິປັດໄຫວວະ? ອັນນີ້ຂ້ອຍກໍປະລໍຫົວເຂົ້າໄປໃນນີ້ເດ້ ເຫັນບໍ່? ຖ້ຳຕາແດງ ຖ້ຳຕາແຄງນີ້ເດ້. ຂ້ອຍກໍປະລໍຫົວເຂົ້າໄປພຸ້ນ ຄືເມື່ອກີ້ນີ້ກໍເລິກເຕີບເດ້. ຂ້ອຍວ່າມີຄົນລອດເຂົ້າລອດອອກຢູ່. ອັນສອນໄມ້ຄ້ຳນີ້ ໄມ້ຄ້ຳນີ້ແປວ່າຫຍັງນີ້? ໄປບໍ່ລອດກໍຄ້ຳຕາ. ອາດຈະເປັນສັນຍະລັກບໍ່ໃຫ້ຖ້ຳນີ້ທະລຸພັງລົງ ສັນຍະລັກ ເຊື່ອ ຜົງເຂົາເປັນຜົງເຂົ້າໄປ. ເອີ ເຂົາມາຮອດນີ້ແຫຼະ ແລ້ວຂ້ອຍກັບ ຂ້ອຍວ່າ ໂຫ ຄັນໄປອີກນີ້ ມັນຕ້ອງມີສອງຄົນ ຈັ່ງໄປໄດ້. ໂອ້ ບໍ່ ລາວວ່າຂຶ້ນໄປເຂົາຜາເລີຍ ມັນຊິມີບັນໄດຂຶ້ນໄປເທິງຜາເລີຍ. ເດ້ ເລີ່ມຂຶ້ນແລ້ວເດ້ບາດນີ້ນະ. ບໍ່ຍາກ ບໍ່ຢ້ານ. ນີ້ ມັນເປັນຜົງເຂົ້າໄປນີ້ ເບິ່ງດູນີ້ ຜົງຫຍັງນີ້. ບໍ່ມີຫຍັງ ຜົງລ້າໆ ເປັນຜົງລ້າໆ ບໍ່ມີຫຍັງຢູ່ນີ້. ຖ້ຳເຢັນ ເພິ່ນເອີ້ນຖ້ຳເຢັນ ຖ້ຳນົກແອ່ນ ຖ້ຳເຢັນ. ນີ້ຄືຜົງລ້າໆ ໄປຕໍ່. ຕໍ່ໃສ່ອີກ. ໂອ້ຍ ກ່ອນເຈົ້າຢຽບຫັ້ນນະຍັງບໍ່ສຸດ ນີ້ ກ່ອນເຈົ້າຢຽບຍັງບໍ່ສຸດ. ໜ້າຈະວຽນແລ້ວຄ່ອຍໆຂຶ້ນໄປເທື່ອລະໜ້ອຍນີ້ນີ້. ເຈົ້າຕ້ອງຄິດວ່າຄົນມາສະເຮັດອັນນ່າບລັອກນີ້ໃຫ້ນີ້ ເຂົາໃຊ້ເວລາດົນປານໃດມາເຮັດບລັອກຢູ່ນີ້. ບໍ່ ຂ້ອຍວ່າບລັອກສອງແຖວນີ້. ເປັນຜາຂຶ້ນເລີຍ. ເຮົາລອບໆມານີ້ ຍັງບໍ່ຮູ້ວ່າໄກຫຼືໃກ້ເດ້ນີ້. ນີ້ ທີມງານກໍເດີນມາຕາມສີ່ຄົນ ມາບຸກເບີກເຂົ້າມາ. ບຸກເບີກເຂົ້າມາ ບຸກເບີກເຂົ້າມາ. ໂອ້ ເຫັນພະອາທິດແລ້ວ ເຫັນພະອາທິດແລ້ວ ເຫັນພະອາທິດແລ້ວ. ເອົາ ບໍ່ໄດ້ຫ້າມເດີ ບໍ່ໄດ້ຫ້າມເດີ ຈັດການໂລດ. ໂອ້ ຟັງສຽງນົກເຄົ້າ ນົກເຄົ້າ ນັ້ນແນ່ ນົກເຄົ້າ. ແຕ່ວ່າຄົນມາເຮັດອັນທາງອັນນ່າ ຍ່າງນີ້ນະ ເຂົາກໍຍັງໃຊ້ເວລາເຮັດ ອັນເພິ່ນເຮັດລຽບຮ້ອຍແລ້ວ ເຮົາຍ່າງບໍ່ໄຫວຫວາ ກໍແຮ່ງໄຫວແຫຼະຕິ. ໂອ້ ຢູ່ນີ້ເຢັນ ຢູ່ນີ້ນະ. ນີ້ ມີທາງຍ່າງສະບາຍຢູ່ ມາຊົມເຂົາ ອອກຂ້າງ ໆ ມີເຂົາ. ໂອ້ ບ່ອນນີ້ ຄືອຸ່ນເນາະ ຢູ່ບ່ອນນີ້ເນາະ. ຕົວໃຜຕົວມັນນະ. ໂອ້ ອັນນີ້ຮະ ຄືອຸ່ນໆບໍ່ ຢູ່ບ່ອນນີ້ ຮູ້ສຶກວ່າອຸ່ນໆຢູ່ນີ້. ເກັບເຫັດ ມາເລັກໆ ຊິໄດ້ກິນ. ໂອ້ຍ ກັບມາເລັກກັບແມ່ ແຕ່ວ່າເຂົາບໍ່ໄດ້ລະຊີເມັນໃຫ້ຍ່າງເດ້. ນັ້ນແຫຼະ ອັນນີ້ເພິ່ນເຮັດລາດຊີເມັນໃຫ້ຍ່າງຈົບດີລະ. ເທປູນມາຕະຫຼອດເດ້ນີ້. ບາດນີ້ເພິ່ນລຳບາກກວ່າເຮົາ ເພິ່ນກໍຍັງເຮັດໄດ້ ເຮົານີ້ສະບາຍແລ້ວ ເຮົານີ້. ເພິ່ນເຖິງແລ້ວ ເຮົາຍັງ ເພິ່ນເຖິງກັບຄົນທຳມະດາແລ້ວມາລາດ. ຮະ ຍັງບໍ່ໄດ້ຮົກ ບໍ່ໄດ້ຮົກ ບໍ່ໄດ້ຮົກ ບໍ່ໄດ້ຮົກ. ທາງຂຶ້ນບ້ານ ບໍ່ ຊິອຸ່ນໆອີ່ຫຼີເນາະ ຊິອຸ່ນໆມາທາງນີ້. ຢຸດ ຢຸດ ຢຸດ. ຢຸດ ບໍ່ມີຍະ ບໍ່ມີອັນນ່າ ບໍ່ມີອັນນ່າ ມີດມາສຳແຫຼະຫຍ້າ. ຢຸດ ບໍ່ມີມີດມາສຳແຫຼະຫຍ້າ. ໂອ້ ເສຍດາຍບໍ່ໄດ້ຂຶ້ນໄປເນາະ ໄປຮອດມາຢຸດຢູ່ບ່ອນນີ້ ກໍມີທາງຢູ່ ແຕ່ວ່າຫຍ້າເຕັມ. ຄົນແພ້ຫຍ້າກໍມີ.